າງຄົນມີງານດີແລ້ວ ເງິນເດືອນກໍຫຼາຍ ແຕ່ກໍຍັງຢາກຍ້າຍງານ ຍ້ອນວ່າເບື່ອຄົນເບື່ອງານວ່າຊັ້ນ. ຊິຟ້າວຄິດສັ້ນປານນັ້ນເດີ ງານດີເງິນດີ ຟ້າວເຮັດຟ້າວຫາ ເມື່ອຍໃຈແດ່ກໍອົດເອົາ. ສາວສີແຕ່ກ່ອນຫັ້ນແຫຼະ ຈະໄດ້ງານນີ້ກໍບໍ່ແມ່ນເລື່ອງງ່າຍ ຍ້າຍງານລະຫົກລະເຫີນ. ຈາກທີ່ສາວສີລາອອກຈາກງານໝ່ອງຫັ້ນແລ້ວ ຍັງວົນວຽນກັບມາເຮັດແມ່ບ້ານຄືເກົ່າອີກລະຫັ້ນ ເພາະຮູ້ສຶກວ່າເຮັດມາຫຼາຍງານແລ້ວ ແຕ່ກໍຍັງບໍ່ຄັກ ເງິນຄຳກໍຍັງບໍ່ໄດ້ຢູ່. ຄັນທຽບກັບງານແມ່ບ້ານແລ້ວ ງານແມ່ບ້ານກໍໄດ້ເງິນຫຼາຍກວ່າ ເຖິງວ່າມັນຊິເມື່ອຍແດ່ ມັນຊິເຂົ້າກະແດ່ກໍຢ່າມັນ ກະເອົາ ຄິດວ່າຊິຢູ່ນີ້ແຫຼະຕະຫຼອດ ບໍ່ຍ້າຍອີກແລ້ວວ່າຊັ້ນ. ເພາະວ່າຍ້າຍມາຫຼາຍບ່ອນແລ້ວກໍຍັງບໍ່ໄດ້ເງິນຢູ່. ເງິນເດືອນແຕ່ກີ້ກໍປະມານ 14,000 15,000 ໄດ໋ ແມ່ບ້ານກໍດີ ເສຍແຕ່ວ່າເຮົາໄດ້ເຊົ່າຫ້ອງ ຊື້ກິນຊື້ຢາກເອງເບິດ. ເຮັດງານເປັນແມ່ບ້ານໄດ້ປະມານປີໜຶ່ງລະມັ້ງ ສາວສີກໍຈື່ບໍ່ໄດ້ປານໃດ. ນ້ອງສາວກໍໂທໄປເນາະ ບັດນີ້ວ່າຢາກມາເຮັດງານໂຮງງານບໍ່ວ່າຊັ້ນ ເພາະວ່າໂຮງງານນີ້ນີ້ຄົນເຂົ້າຍາກໆ ຄັນບໍ່ມີເສັ້ນມີສາຍແດ່ ມີເອື້ອຍມີນ້ອງແດ່ກໍເຂົ້າບໍ່ໄດ້. ແຕ່ກີ້ເຮົາກໍບໍ່ຈັກມາສະໝັກເດ້ ເອື້ອຍນ້ອງບໍ່ຕິດຕໍ່ໃຫ້ກໍບໍ່ໄດ້ມາ. ກໍໂອ້ ດີໃຈວ່າຊັ້ນແຫຼະເນາະ ຂອງເຮົາຢາກມາແຕ່ເຫິງແລ້ວ ເພາະວ່າເຂົາວ່າໄດ້ເງິນດີຢູ່ນີ້ ບໍ່ໄດ້ຕັດສິນໃຈຍາກ ໄປໆ ວ່າຊັ້ນ. ເອີຍ ໝູ່ເຈົ້າເອີຍ ສາວສີໄດ້ເຂົ້າໂຮງງານແລ້ວບັດນີ້.